ܕܪܫܐ ܩܕܡܝܐ. ܡܠܦܢܝܬܐ ܕܡܠܘܐܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܕܐܫܥܝܐ، ܟܘܪܣܐ ܬܪܝܢܐ، ܦܣܘܩܐ ܕܐܫܥܝܐ. ܒܕܐܗܐ ܦܣܘܩܐ ܒܬ ܕܪܫܚ ܒܘܬ ܟܢܘܫܬܢ ܫܡܫܝܬܐ، ܒܘܬ ܟܢܘܫܬܐ ܫܡܫܝܬܐ. ܪܢܝܐ ܪܫܝܐ: ܚܒܫܐ ܟܢܘܫܬܐ ܫܡܫܝܬܐ ܥܠ ܓܘܫܡ̈ܐ ܙܢܢܝ̈ܐ ܘܚܠܦ̈ܐ ܓܘ ܥܓܪܐ، ܓܘ ܚܙܘܐ ܘܓܘ ܪܘܟܒܐ ܘܙܝܥܐ ܒܐܘܪܚܐ ܕܡܨܝܢܬܐ ܝܠܗ ܚܫܒܬܐ. ܟܢܘܫܬܐ ܫܡܫܝܬܐ ܐܝܬ ܓܘܗ ܓܘܫܡ̈ܐ ܙܢܢܝ̈ܐ، ܟܠ ܚܕ ܡܢܗ ܐܝܬ ܠܗ ܥܓܪܐ ܡܫܚܠܦܐ ܡܢ ܓܘܫܡܐ ܐܚܪܢܐ، ܘحتى ܚܙܘܐ ܕܝܗ، ܝܥܢܝ ܐܦ ܫܟܠ ܕܝܗ، ܝܠܗ ܦܪܝܫܐ ܚܕ ܡܢ ܕܗܘ ܐܚܪܢܐ. ܒܬ ܕܪܫܚ ܓܘ ܕܐܗܐ ܣܗܡܐ ܬܫܥܐ ܟܘܟܒ̈ܐ، ܣܗܪ̈ܐ، ܓܘܫܡ̈ܐ ܙܥܘܪ̈ܐ ܓܘ ܟܢܘܫܬܐ ܫܡܫܝܬܐ. ܚܕ ܡܢܗܪܬܐ ܟܪܝܬܐ ܒܘܬ ܟܢܘܫܬܐ ܫܡܫܝܬܐ. ܟܢܘܫܬܐ ܫܡܫܝܬܐ ܝܠܗ ܚܕ ܛܘܟܣܐ ܡܛܘܪܣܐ ܡܢ ܫܡܫܐ ܘܡܢ ܟܠ ܡܐ ܕܡܦܪܬܠ ܚܕܪ ܫܡܫܐ. ܘܟܘܟܒ̈ܐ ܓܘ ܟܢܘܫܬܐ ܫܡܫܝܬܐ ܝܠܗ ܣܕܝܪ̈ܐ ܡܢ ܟܘܟܒ̈ܐ ܒܘܫ ܩܘܪܒܐ ܠܫܡܫܐ ܠܟܘܟܒ̈ܐ ܒܘܫ ܪܚܩܐ ܡܢ ܫܡܫܐ. ܘܟܘܟܒܐ ܕܒܝܠ ܝܠܗ ܟܘܟܒܐ ܒܘܫ ܓܘܪܐ ܓܘ ܟܢܘܫܬܐ ܫܡܫܝܬܐ، ܘܟܘܟܒܐ ܕܥܛܪܕ ܝܠܗ ܟܘܟܒܐ ܒܘܫ ܙܥܘܪܐ ܓܘ ܟܢܘܫܬܐ ܫܡܫܝܬܐ. ܐܬܚ ܫܩܠܚ ܠܗ ܣܗܡܐ ܩܕܡܝܐ. ܚܘܝܢܐ ܕܥܒܕܐ. ܣܕܪ ܟܘܟܒ̈ܐ ܠܦܘܬ ܟܪܘܟܝܐ ܚܕܪ ܫܡܫܐ. ܕܐܟܝ ܡܫܟܚܝ ܝܕܘܥܐ ܪܚܩܘܬܐ ܓܘ ܪܩܝܥܐ. ܕܐܟܝ ܦܝܫܠܗ ܓܠܝܐ ܟܘܟܒ̈ܐ ܓܘ ܟܢܘܫܬܐ ܫܡܫܝܬܐ. ܫܡܗ ܬܠܬܐ ܓܒܢ̈ܐ ܕܚܘܠܦܐ ܒܝܢ ܟܘܟܒ̈ܐ ܒܪܝܐ، ܒܝܢ ܟܘܟܒ̈ܐ ܓܘܝܐ ܘܟܘܟܒ̈ܐ ܒܪܝܐ. ܐܬܚ ܫܩܠܚ ܠܗ ܟܘܟܒ̈ܐ ܬܫܥܐ. ܡܪܐ ܝܕܥܬ ܝܗܘܐ ܟܘܟܒ̈ܐ ܡܚܘܝ ܐܝܟ ܦܠܝܛܐ ܒܥܕܢܐ ܕܓܫܩܬ ܥܠܗ ܡܢ ܐܪܥܐ ܒܥܝܢܐ ܒܠܚܘܕ، ܝܥܢܝ ܟܘܟܒ̈ܐ ܐܝܡܢ ܕܓܫܩܬ ܥܠܗ ܡܢ ܐܪܥܐ ܝܡܐ ܒܝܢܝ ܐܝܟ ܦܠܝܛܐ. ܝܕܘܥܐ ܕܡܘܙܠܐ ܥܬܝܩܐ ܫܩܠܢ ܗܠܢ ܛܥܝܬܐ ܡܢ ܬܚܡܢܬܐ ܡܚܘܝ ܗܘܐ ܩܬܝܗܝ ܬܘܝܗܐ ܓܘ ܫܡܝܐ. ܝܕܘܥܐ ܕܡܘܙܠܐ ܥܬܝܩܐ ܚܙܐ ܠܗܢ ܐܢܐ ܛܥܝܬܐ، ܝܥܢܝ ܩܡ ܠܗ ܬܚܡܘܢܐ ܪܒܐ ܒܐܢܐ ܛܥܝܬܐ، ܚܙܚ ܡܘܕܝ ܝܠܗ ܐܢܐ ܛܥܝܬܐ. ܡܒܝܢܝ ܗܘܐ ܩܐܠܝܗܢ ܬܘܝܗܐ ܓܘ ܫܡܝܐ، ܝܥܢܝ تائه، ܠܐ ܡܒܝܢܝ ܗܘܐ ܪܒܐ. ܩܡ ܠܗ ܝܕܘܥܐ ܡܬܒ ܠܗ ܫܡܐ ܠܕܐܢܐ ܛܥܝܬܐ، ܡܬܒ ܠܗ ܫܡܐ ܕܟܘܟܒܐ. ܡܘܕܝ ܝܠܗ ܡܥܢܝܐ ܕܡܠܬܐ ܕܟܘܟܒܐ؟ ܝܠܗ ܡܠܬܐ ܝܘܢܢܝܬܐ ܣܘܟܠܐ ܛܠܝܩܐ، ܝܥܢܝ ܚܕ ܡܢܕܝ ܕܗܘܐ ܛܠܝܩܐ. ܝܕܘܥܐ ܕܡܘܙܠܐ ܝܗܘܐ ܝܕܥܝ ܗܘܐ ܕܗܕܐ ܟܘܟܒܐ ܝܠܗ ܓܘܫܡܐ ܦܝܙܝܝܐ ܡܨܝܢܬܐ ܝܠܗ ܚܫܒܬܐ ܙܘܕܐ. ܝܕܥ ܠܗܢ ܒܬܪ ܡܬܒ ܠܗ ܫܡܐ ܠܕܐܢܐ ܟܘܟܒܐ، ܝܕܥ ܠܗ إنه ܐܢܐ ܟܘܟܒܐ ܝܠܗ ܓܘܫܡܐ ܦܝܙܝܝܐ ܘܡܨܝ ܙܝܥܝ. ܐܠܐ ܠܐ ܝܕܥ ܠܗ ܐܢܐ ܓܘܫܡܐ ܝܠܗ ܦܝܙܝܝܐ ܘܡܨܝ ܙܝܥܝ، ܐܠܐ ܒܬܪ ܡܐ ܡܘܦܠܚ ܠܗ ܝܕܘܥܐ ܓܠܝܐ ܕܬܠܣܩܘܦܐ ܓܘ ܕܪܐ ܕ17. ܓܘ ܕܪܐ ܕ17 ܡܘܦܠܚ ܠܗ ܝܕܘܥܐ ܓܠܝܐ ܕܬܠܣܩܘܦܐ ܠܕܪܫܬܐ ܕܟܘܟܒܐ ܘܦܠܝܛܐ. ܐܬܚ ܫܩܠܚ ܟܢܘܫܬܐ ܫܡܫܝܬܐ. ܚܙܚ ܡܢ ܡܘܕܝ ܚܒܫܐ، ܡܢ ܡܘܕܝ ܝܠܗ ܡܛܘܪܣܬܐ ܘܡܘܕܝ ܚܒܫܐ ܟܢܘܫܬܐ ܫܡܫܝܬܐ. ܒܚܙܝܬܘܢ ܓܘ ܐܣܟܝܡܐ ܕܚܕ، ܐܝܐ ܝܠܗ ܟܢܘܫܬܐ ܫܡܫܝܬܐ. ܚܒܫܐ ܟܢܘܫܬܐ ܫܡܫܝܬܐ ܓܠܝܬܐ ܓܘ ܐܣܟܝܡܐ ܕܚܕ ܡܢ ܫܡܫܐ ܘܟܘܟܒ̈ܐ ܘܪܒܐ ܡܢ ܓܘܫܡ̈ܐ ܙܥܘܪ̈ܐ. ܝܥܢܝ ܟܢܘܫܬܐ ܫܡܫܝܬܐ ܠܐ ܝܠܗ ܡܛܘܪܣܬܐ ܒܣ ܡܢ ܟܘܟܒ̈ܐ، ܐܠܐ ܝܠܗ ܡܛܘܪܣܬܐ ܡܢ ܟܘܟܒܐ ܘܫܡܫܐ ܘܪܒܐ ܡܢ ܓܘܫܡ̈ܐ ܙܥܘܪ̈ܐ. ܒܚܕܟܡܐ ܟܢܘܬܐ ܬܪܨܝ ܗܕܝ ܓܘܫܡ̈ܐ ܛܘܟܣ̈ܐ ܒܘܫ ܙܥܘܪ̈ܐ ܕܝܠܢܝܐ ܒܝܗ. ܝܥܢܝ ܡܛܪܨܝ ܕܐܟܝ منظومات، ܝܥܢܝ ܕܐܟܝ ܟܢܘܫܝܬܐ. ܩܐ ܛܘܦܣܐ ܐܝܬܠܢ ܛܟܣܬܐ ܕܙܘܚܠ. ܡܢ ܡܘܕܝ ܝܠܗ ܡܛܘܪܣܬܐ؟ ܝܠܗ ܡܛܘܪܣܬܐ ܡܢ ܟܘܟܒܐ ܕܙܘܚܠ ܘܡܢܝܢܐ ܡܢ ܣܗܪ̈ܐ ܒܨܘܪ̈ܐ ܕܦܪܬܠܝ ܚܕܪ. ܝܥܢܝ ܛܘܟܣܐ ܡܘܕܝ ܝܠܗ؟ ܛܘܟܣܐ ܕܟܢܘܫܬܐ ܫܡܫܝܬܐ ܝܠܗ ܟܘܟܒܐ ܘܡܢܝܢܐ ܡܢ ܣܗܪ̈ܐ ܕܦܪܬܠܝ ܚܕܪ ܕܐܘܐ ܟܘܟܒܐ ܬܪܨܝ ܠܗ ܛܘܟܣܐ. ܒܘܬ ܐܗܐ ܟܢܘܫܬܐ ܫܡܫܝܬܐ ܝܠܗ ܡܛܘܪܣܬܐ ܡܢ ܛܟܣܝܬ̈ܐ ܪܒܐ ܘܙܥܘܪ̈ܐ. ܐܗܐ ܝܠܗ ܐܣܟܝܡܐ ܕܚܕ ܒܓܠܝܐ ܝܠܗ ܗܕܝ ܨܘܪܬܐ ܩܛܪܐ ܒܚܡܝܐ ܠܟܘܟܒ̈ܐ ܕܫܡܝܐ. ܐܢܐ ܝܠܗ ܩܛܪܐ ܕܐܢܐ ܟܘܟܒ̈ܐ. ܐܝܬܠܢ ܙܘܚܠ، ܐܘܪܢܘܣ، ܢܦܬܘܢ، ܒܠܘܬ. ܐܢܝ ܝܠܗ ܟܘܟܒ̈ܐ ܕܟܢܘܫܬܐ ܫܡܫܝܬܐ، ܐܠܐ ܠܐ ܝܠܗ ܐܢܐ ܒܠܚܘܕ، ܐܝܬܠܢ ܓܘ ܦܬܐ ܕܐܬܝܐ، ܐܦ ܐܢܐ ܝܠܗ ܟܘܟܒ̈ܐ ܕܟܢܘܫܬܐ ܫܡܫܝܬܐ. ܒܬ ܫܩܠܚ ܡܘܫܚܐ ܕܪܚܩܘܬܐ ܒܝܢ ܟܘܟܒ̈ܐ، ܕܐܟܝ ܡܨܝ، ܕܐܟܝ ܡܫܟܚܝ ܝܕܘܥ̈ܐ ܪܚܩܘܬܐ ܒܝܢ ܟܘܟܒ̈ܐ، ܝܢ ܕܐܟܝ ܡܨܝ ܡܫܟܚܝ ܪܚܩܘܬܐ ܓܘ ܪܩܝܥܐ، ܝܠܗ ܡܦܠܚܝ ܬܪܝܢ ܐܘܪ̈ܚܬܐ. ܐܘܪܚܐ ܩܕܡܝܬܐ ܝܠܗ ܡܦܠܚܬܐ ܕܚܕܝܘܬܐ ܡܘܙܠܝܬܐ. ܡܘܕܝ ܝܠܗ ܚܕܝܘܬܐ ܡܘܙܠܝܬܐ؟ ܝܠܗ ܡܨܥܐ ܕܪܚܩܘܬܐ ܒܝܢ ܐܪܥܐ ܘܒܝܢ ܫܡܝܐ. ܝܠܗ ܡܨܥܐ ܕܪܚܩܘܬܐ ܒܝܢ ܐܪܥܐ ܘܒܝܢ ܫܡܝܐ، ܘܐܝ ܕܡܛܝܐ 150 ܡܠܝܘܢ ܟܝܠܘܡܬܪ̈ܐ ܩܘܪܒܐܝܬ، ܘܦܝܫܐ ܪܡܙܬܐ AU. ܐܘܪܚܐ ܬܪܝܢܬܐ ܡܘܕܝ ܝܠܗ؟ ܡܦܠܚܬܐ ܕܣܘܪܗܒܐ ܕܒܗܪܐ. ܡܦܠܚܬܐ ܕܣܘܪܗܒܐ ܕܒܗܪܐ. ܟܕ ܒܗܪܐ ܡܫܢܐ ܓܘ ܪܩܝܥܐ ܒܣܘܪܗܒܐ 300 ܐܠܦ̈ܐ ܟܝܠܘܡܬܪ̈ܐ ܒܪܦܦܐ ܩܘܪܒܐܝܬ. ܝܥܢܝ خلال كل ܪܦܦܐ، خلال كل ثانية، ܒܗܪܐ ܟܐ ܩܛܥ ܪܚܩܘܬܐ 300 ܐܠܦ̈ܐ ܟܝܠܘܡܬܪ̈ܐ. خلال كل ܪܦܦܐ، ܝܥܢܝ خلال كل ثانية، ܒܗܪܐ ܟܐ ܩܛܥ ܪܚܩܘܬܐ، ܝܥܢܝ ܡܫܢܐ ܪܚܩܘܬܐ 300 ܐܠܦ̈ܐ ܟܝܠܘܡܬܪ̈ܐ. ܚܙܚ ܓܘܠܝܐ ܕܟܢܘܫܬܐ ܫܡܫܝܬܐ. ܐܪܐ ܟܠܝܗܝ ܟܘܟܒ̈ܐ ܘܣܗܪ̈ܐ ܘܓܘܫܡܐ ܙܥܘܪܐ ܕܟܢܘܫܬܐ ܫܡܫܝܬܐ ܝܠܗ ܓܠܝ ܒنفس ܥܕܢܐ؟ ܦܬܚ ܦܘܢܝܐ ܠܕܐܘܐ ܫܘܐܠܐ ܓܘ ܓܘܠܝܐ ܕܟܢܘܫܬܐ ܫܡܫܝܬܐ. ܗܠ ܕܪܐ ܕ17 ܟܐ ܚܫܒܝ ܗܘܘ ܐܝܬ ܓܘ ܒܪܝܬܐ ܬܡܢܝܐ ܓܘܫܡܐ. ܗܠ ܕܪܐ 17 ܐܝܬ ܚܫܒܝ ܗܘܘ ܝܕܘܥ̈ܐ ܒܠܚܘܕ ܐܝܬ ܬܡܢܝܐ ܓܘܫܡܐ ܓܘ ܒܪܝܬܐ. ܚܙܚ ܡܘܕܝ ܝܠܗ ܬܡܢܝܐ ܓܘܫܡܐ: ܟܘܟܒܐ ܕܐܪܥܐ، ܥܛܪܕ، ܟܘܟܒܐ ܕܢܘܓܗܐ، ܬܡܘܙ، ܒܝܠ، ܙܘܚܠ، ܫܡܫܐ، ܣܗܪܐ ܕܐܪܥܐ. ܘܐܢܐ ܓܘܫܡܐ ܡܨܝ ܗܘܘ ܚܙܝ ܗܘܘ ܠܗ ܕܠܐ ܡܦܠܚܬܐ ܕܬܠܣܟܘܦ. ܒܠܚܘܕ ܒܣ ܐܢܐ ܓܘܫܡܐ ܡܨܝܢܬܐ ܝܠܗ ܚܙܝܬܐ ܡܢ ܐܪܥܐ ܕܠܐ ܡܦܠܚܬܐ ܬܠܣܟܘܦ. ܐܠܐ ܒܬܪ ܡܐ ܕܒܪܐ ܠܗ ܬܠܣܟܘܦ، ܒܬܪ ܡܐ ܕܡܬܘܪܨ ܠܗ ܬܠܣܟܘܦ ܓܘ ܕܪܐ ܕ17، ܫܘܪܐ ܠܗ ܪܒܐ ܡܢ ܓܘܠܝܐ، ܝܥܢܝ ܡܘܒܝܢ ܠܗܘܢ ܡܢܕܝܢ̈ܐ ܐܚܪ̈ܢܐ. ܥܡ ܫܘܠܡܐ ܕܕܪܐ ܕ17 ܓܠܐ ܠܗ ܬܫܥܐ ܓܘܫܡܐ ܓܘܪ̈ܐ ܙܘܕܢ̈ܐ، ܝܥܢܝ ܠܐ ܓܠܐ ܠܗ ܟܘܟܒ̈ܐ، ܓܘܫܡܐ ܓܘܪ̈ܐ ܙܘܕܢ̈ܐ. ܚܙܚ ܡܘܕܝ ܝܠܗ ܓܘܫܡܐ ܓܘܪ̈ܐ ܙܘܕܢ̈ܐ. ܗܕܐ ܓܘܫܡܐ ܝܗܘܐ ܣܗܪܐ ܕܒܝܠ ܘܙܘܚܠ، ܝܥܢܝ ܠܐ ܟܘܟܒܐ ܕܒܝܠ ܘܙܘܚܠ، ܣܗܪܐ ܕܟܘܟܒܐ ܕܒܝܠ ܘܙܘܚܠ. ܓܘ ܕܪܐ ܕ18 ܦܝܫ ܠܗ ܓܠܝܐ ܟܘܟܒܐ ܕܐܘܪܢܘܣ. ܓܘ ܕܪܐ ܕ18 ܦܝܫ ܠܗ ܓܠܝܐ ܟܘܟܒܐ ܕܐܘܪܢܘܣ ܥܡ ܬܪܝܢ ܡܢ ܣܗܪ̈ܐ. ܣܒܒ ܐܚܢܢ ܐܡܪܢ ܟܠ ܟܘܟܒܐ ܐܝܬ ܚܕܪܘܢ ܕܝܗ ܡܢܝܢܐ ܡܢ ܣܗܪ̈ܐ. ܘܬܪܝܢ ܣܗܪ̈ܐ ܙܘܕܢ̈ܐ ܡܢ ܣܗܪܐ ܕܙܘܚܠ، ܝܥܢܝ ܚܕܟܡܐ ܣܗܪ̈ܐ ܕܙܘܚܠ ܡܘܒܝܢܐ ܓܘ ܫܘܠܡܐ ܕܕܪܐ ܕ17، ܚܕܟܡܐ ܡܘܒܝܢܐ ܠܗܘܢ ܓܘ ܕܪܐ ܕ18. ܘܓܘ ܕܪܐ ܕ19 ܦܝܫ ܠܗ ܓܠܝܐ ܟܘܟܒܐ ܕܢܦܬܘܢ ܘܚܕܟܡܐ ܡܢ ܣܗܪ̈ܐ ܕܟܘܟܒ̈ܐ ܐܚܪ̈ܢܐ. ܫܘܠܡܐ ܓܘ ܕܪܐ ܕ20 ܦܝܫ ܠܗ ܓܠܝܐ ܟܘܟܒܐ ܬܫܥܝܐ ܒܠܘܬܘ، ܘܗܘ ܝܠܗ ܟܘܟܒܐ ܐܚܪܝܐ ܕܟܢܘܫܬܐ ܫܡܫܝܬܐ. ܦܬܚ ܬܪܝܢ ܟܢܘܫܝܬ̈ܐ ܫܡܫܝ̈ܐ، ܓܘܝܐ ܘܒܪܝܐ. ܦܠܚܐ ܟܢܘܫܬܐ ܫܡܫܝܬܐ ܠܬܪܝܢ ܣܗܡ̈ܐ ܐܣܝ̈ܐ. ܟܢܘܫܬܐ ܫܡܫܝܬܐ ܝܠܗ ܦܠܚܬܐ ܠܬܪܝܢ ܟܢܘܫܝܬ̈ܐ، ܓܘܝܐ ܘܒܪܝܐ. ܟܢܘܫܬܐ ܫܡܫܝܬܐ ܓܘܝܬܐ ܘܟܢܘܫܬܐ ܫܡܫܝܬܐ ܒܪܝܬܐ. ܚܒܫܐ ܟܢܘܫܬܐ ܫܡܫܝܬܐ ܓܘܝܬܐ ܐܪܒܥܐ ܟܘܟܒ̈ܐ ܒܘܫ ܩܪܝܒܐ ܡܢ ܫܡܫܐ. ܝܥܢܝ ܐܢܐ ܟܘܟܒ̈ܐ ܓܘܝܐ ܗܘܝ ܒܘܫ ܩܘܪܒܐ ܡܢ ܫܡܫܐ. ܚܒܫܐ ܟܢܘܫܬܐ ܫܡܫܝܬܐ ܒܪܝܬܐ ܟܘܟܒ̈ܐ ܒܘܫ ܪܚܘܩܐ ܡܢ ܫܡܫܐ. ܣܒܒ ܐܚܢܢ ܐܡܪܢ ܟܘܟܒ̈ܐ ܕܟܢܘܫܬܐ ܫܡܫܝܬܐ ܝܠܗ ܣܕܝܪܐ ܠܦܘܬ ܡܢ ܟܘܟܒܐ ܒܘܫ ܩܘܪܒܐ ܠܫܡܫܐ ܠܟܘܟܒܐ ܒܘܫ ܪܚܩܐ ܡܢ ܫܡܫܐ. ܦܐ ܟܘܟܒ̈ܐ ܓܘܝܐ ܗܘܝ ܒܘܫ ܩܘܪܒܐ ܡܢ ܫܡܫܐ. ܬܐ ܫܩܠܚ ܐܚܢܢ ܟܘܟܒ̈ܐ ܓܘܝܐ. ܟܘܟܒ̈ܐ ܕܟܢܘܫܬܐ ܫܡܫܝܬܐ ܓܘܝܐ ܓܠܝ ܓܘ ܐܣܟܝܡܐ ܬܠܬܐ. ܐܣܟܝܡܐ ܬܠܬܐ ܗܘ ܡܒܝܘܢܐ ܛܠܢ ܟܘܟܒ̈ܐ ܕܟܢܘܫܬܐ ܓܘܝܬܐ. ܝܠܗ ܒܘܫ ܩܪܝܒܐ ܡܢ ܚܕܕܐ ܡܢ ܟܘܟܒ̈ܐ ܕܟܢܘܫܬܐ ܫܡܫܝܬܐ ܒܪܝܬܐ. ܝܥܢܝ أولا ܝܠܗ ܒܘܫ ܩܘܪܒܐ ܡܢ ܫܡܫܐ، ܐܬܪܝ، ܘܪܚܩܘܬܐ ܒܝܢ ܟܘܟܒܐ ܘܟܘܟܒܐ ܝܠܗ ܒܘܫ ܒܨܘܪܬܐ. ܝܥܢܝ ܝܠܗ ܒܘܫ ܩܘܪܒܐ ܡܢ ܚܕܕܐ ܡܢ ܟܘܟܒ̈ܐ ܕܟܢܘܫܬܐ ܒܪܝܬܐ. ܐܢܐ ܟܘܟܒ̈ܐ ܓܘܝܐ ܐܝܬ ܠܗ ܚܕ ܫܡܐ ܐܚܪܢܐ، ܦܝܫ ܩܪܝ ܒܫܡܐ ܕܟܘܟܒ̈ܐ ܐܪܥܝ̈ܐ. ܡܘܕܝ ܝܠܗ ܣܒܒ؟ لأن ܫܛܚܐ ܝܠܗ ܚܝܨܐ ܘܝܠܗ ܫܘܥܝܐ. ܝܠܗ ܚܝܨܐ، ܝܠܗ ܫܘܥܝܐ. ܥܡ ܐܗܐ ܟܠ ܡܢ ܟܘܟܒ̈ܐ ܘܟܘܟܒ̈ܐ ܓܘܝܐ ܐܝܬ ܠܗ ܕܝܠܝܬ̈ܐ ܕܝܠܢܝ̈ܐ ܒܝܗ. ܡܘܕܝ ܦܝܫܝ ܩܪܝ ܒܟܘܟܒ̈ܐ ܐܪܥܝ̈ܐ؟ لأن ܫܛܚܐ ܕܝܗܝ ܝܠܗ ܚܝܨܐ، ܝܠܗ كثيف، ܝܠܗ ܫܘܥܝܐ. ܘܐܢܐ ܟܘܟܒ̈ܐ ܓܪܓ ܝܕܥܝܬܘܢ ܠܗ ܒܣܕܝܪܘܬܐ ܡܢ ܟܘܟܒܐ ܒܘܫ ܩܘܪܒܐ ܠܫܡܫܐ ܠܟܘܟܒܐ ܒܘܫ ܪܚܩܐ. عطارد، ܟܘܟܒܐ ܕܟܘܟܒ̈ܐ ܢܘܓܗܐ، 4 ܬܡܘܙ. ܐܬܚ ܟܘܟܒ̈ܐ ܒܪܝܐ. ܚܒܫܝ ܟܘܟܒܐ ܕܟܢܘܫܬܐ ܫܡܫܝܬܐ ܒܪܝܬܐ ܥܠ ܕܐܢܝ ܟܘܟܒ̈ܐ، ܥܠ ܟܘܟܒܐ ܕܒܝܠ، زحل، أورانوس، نبتون، بلوتو. ܟܘܟܒ̈ܐ ܒܪܝܐ ܫܒܘܩ ܡܢ ܟܘܟܒܐ ܕܒܠܘܬܘ ܚܒܫܝ، ܚܠܦܝ ܡܢ ܟܘܟܒ̈ܐ ܓܘܝܐ ܕܝܠܗ ܟܘܟܒܐ ܓܘܪܐ ܘܦܣܘܩ ܐܝ ܬܪܨܝ ܡܢ ܗܘ. ܟܠܝܗܝ ܟܘܟܒ̈ܐ ܒܪܝܐ ܫܒܘܩ ܡܢ ܟܘܟܒܐ ܕܒܠܘܬܘ ܝܠܗ ܓܘܪܐ، ܘܣܘܩ ܐܝ ܝܠܗ ܡܛܘܪܣܐ ܡܢ ܗܘ، ܝܥܢܝ أكثرية ܓܘ ܕܟܘܟܒܐ ܝܠܗ ܡܛܘܪܣܬܐ ܡܢ ܗܘܦܐ. ܒܘܬ ܐܗܐ ܥܠܬܐ ܦܝܫܝ ܝܕܝܥܐ ܟܘܟܒܐ ܕܒܝܠ، زحل، نبتون ܥܡܠܝܩ̈ܐ ܗܘܦܝܐ. ܐܢ ܐܬ ܫܘܐܠܐ، ܠܡܐ ܦܝܫܝ ܡܫܡܗܐ ܟܘܟܒܐ ܕܒܝܠ ܘܙܘܚܠ ܢܦܬܘܢ ܒܥܡܠܝܩ̈ܐ ܗܘܦܝܐ؟ ܒܐܡܪܝܬܘܢ ܒܬ ܣܘܩ ܐܝ ܝܠܗ ܡܛܘܪܣܐ ܡܢ ܗܘܦܐ. ܟܣܝܐ ܒܪܝܐ ܕܐܢܝ ܟܘܟܒ̈ܐ ܡܨܐ ܡܙܚ، ܝܥܢܝ ܚܒܛ. ܟܣܝܐ ܒܪܝܐ ܕܐܢܝ ܟܘܟܒ̈ܐ ܡܨܐ ܡܙܚ ܒܦܫܝܛܘܬܐ ܓܘ ܛܒܩܐ ܓܘܝܐ، ܒܗܝ ܛܒܩܐ ܓܘܝܐ ܝܠܗ ܒܘܫ ܚܝܨܐ. ܟܣܝܐ ܐܪܥܝܐ ܠܕܐܢܝ ܟܘܟܒ̈ܐ ܒܦܫܝܛܘܬܐ ܡܙܚ ܓܘ ܛܒܩܐ ܓܘܝܐ، لأن ܛܒܩܐ ܓܘܝܐ ܝܠܗ ܒܘܫ ܚܝܨܐ. ܐܚܢܢ ܐܡܝܪܢ ܟܠܗ ܟܘܟܒ̈ܐ ܒܪܝܐ ܝܠܗ ܟܘܟܒ̈ܐ ܓܘܪ̈ܐ ܣܘܩ ܐܢ ܡܛܘܪܣܐ ܡܢ ܗܘܦܐ. ما عدا، ܝܢ ܫܒܘܩ ܡܢ ܟܘܟܒܐ ܕܦܠܘܬܘ ܝܠܗ ܟܘܟܒܐ ܓܠܝܕܝܐ. ܟܘܟܒܐ ܓܠܝܕܝܐ ܦܠܘܬܘ. ܠܚܘܕܗ ܝܠܗ ܟܘܟܒܐ ܙܥܘܪܐ ܘܚܝܨܐ ܘܫܘܥܝܐ ܓܘ ܟܢܘܫܬܐ ܫܡܫܝܬܐ. ܟܠܗ ܟܘܟܒ̈ܐ ܕܟܢܘܫܬܐ ܒܪܝܬܐ ܝܠܗ ܗܘܦܝܐ، ما عدا ܣܘܩ ܐܝ ܝܠܗ ܡܛܘܪܣܐ ܡܢ ܗܘܦܐ، ما عدا ܟܘܟܒܐ ܕܦܠܘܬܘ ܝܠܗ ܓܠܝܕܝܐ ܙܥܘܪܐ ܘܚܝܨܐ ܘܫܘܥܝܐ. ܐܝܬ ܚܕܟܡܐ ܡܚܘܝܢܝܬ̈ܐ ܐܡܪܝ إنه ܟܘܟܒܐ ܕܦܠܘܬܘ ܠܐ ܝܠܗ ܟܘܟܒܐ ܕܦܠܘܬܘ، ܐܠܐ ܝܠܗ ܚܕ ܡܢ ܟܘܟܒ̈ܐ ܕܢܦܬܘܢ. ܐܠܐ ܝܠܗ ܚܕ ܡܢ ܒܚܠܬܐ، ܐܠܐ ܝܠܗ ܚܕ ܡܢ ܣܗܪ̈ܐ ܕܢܦܬܘܢ. ܠܐ ܝܠܗ ܟܘܟܒܐ، ܐܠܐ ܝܠܗ ܚܕ ܡܢ ܣܗܪ̈ܐ ܕܟܘܟܒܐ ܕܢܦܬܘܢ. ܘܐܢܐ ܝܠܗ ܟܘܟܒ̈ܐ ܒܪܝܐ. ܩܕܡܝܐ ܐܬܝܐ ܫܡܫܐ، ܚܪܬܐ ܐܘܐ ܐܟܐ ܝܠܗ ܟܘܟܒܐ ܓܘܝܐ، ܝܥܢܝ ܐܢܐ ܟܘܟܒ̈ܐ ܐܬܝ ܠܐܟܐ، ܚܪܬܐ ܐܬܝ ܒܬܪܐ ܟܘܟܒ̈ܐ ܒܪܝܐ ܐܢܝ ܕܝܠܗ ܒܝܠ ܘܙܘܚܠ، ܐܘܪܢܘܣ، ܢܦܬܘܢ، ܦܠܘܬܘ. ܐܝܬܠܢ ܫܪܪ ܡܐ ܝܠܗ ܟܘܟܒ̈ܐ ܕܐܝܬ ܓܘ ܟܢܘܫܬܐ ܫܡܫܝܬܐ ܒܪܝܬܐ. ܦܘܢܝܐ ܝܠܗ ܒܝܠ، ܙܘܚܠ، ܐܘܪܢܘܣ، ܢܦܬܘܢ، ܦܠܘܬܘ. ܐܬܚ ܬܢܝܬܐ ܕܣܗܡܐ. ܬܢܝܬܐ ܚܫܚܬܐ ܘܡܣܬܟܠܢܘܬܐ. ܫܘܐܠܐ ܩܕܡܝܐ: ܡܝܕܥ ܒܣܘܠܓܣܘܟ ܚܫܚܬܐ ܕܚܕܝܘܬܐ ܡܘܙܠܝܬܐ. ܐܬܪܝ، ܐܝܡܢ ܦܝܫܠܗ ܓܠܝܐ ܟܘܟܒܐ ܕܐܘܪܢܘܣ؟ ܦܝܫܠܗ ܓܠܝܐ ܟܘܟܒܐ ܕܐܘܪܢܘܣ ܓܘ ܕܪܐ ܕ18، ܝܥܢܝ ܦܘܢܝܐ ܝܠܗ ܒܝܬ. ܐܝܢܝ ܡܐܢܐ ܥܘܕܪܢܐ ܒܘܪܝܐ ܠܝܕܘܥܐ ܠܓܘܠܝܐ ܕܓܘܫܡܐ ܒܘܫ ܪܒܐ ܓܘ ܟܢܘܫܬܐ ܫܡܝܬܐ؟ ܝܥܢܝ ܡܘܕܝ ܗܘ ܡܐܢܐ ܕܩܡ ܡܦܠܚܝ ܠܝܕܘܥܐ ܕܚܙܐ ܠܗ ܐܝܬ ܓܘܫܡܐ ܐܚܪܢܐ ܫܒܘܩ ܡܢ ܟܘܟܒ̈ܐ ܓܘ ܟܢܘܫܬܐ ܫܡܫܝܬܐ؟ ܦܘܢܝܐ ܝܠܗ ܬܠܣܟܘܦ. ܫܘܐܠܐ ܕܐܪܒܥܐ: ܐܝܢܝ ܡܢ ܬܫܥܐ ܟܘܟܒ̈ܐ ܬܪܨ ܟܢܘܫܬܐ ܫܡܫܝܬܐ ܒܪܝܬܐ؟ ܝܥܢܝ ܐܝܢܝ ܝܠܗ ܟܘܟܒܐ ܕܟܢܘܫܬܐ ܫܡܫܝܬܐ ܒܪܝܬܐ؟ ܒܝܠ، ܙܘܚܠ، ܐܘܪܢܘܣ، ܢܦܬܘܢ، ܦܠܘܬܘ. ܫܘܐܠܐ ܕܚܡܫܐ: ܡܐ ܚܠܦܝ ܟܘܟܒ̈ܐ ܓܘܝ̈ܐ ܡܢ ܟܘܟܒ̈ܐ ܒܪܝܐ؟ ܐܝܬܠܢ ܓܘ ܩܕܝܡܐ ܟܘܟܒ̈ܐ ܓܘܝ̈ܐ ܐܡܝܪܢ ܝܠܗ ܒܘܫ ܩܪܝܒܐ ܡܢ ܚܕܕܐ ܡܢ ܟܘܟܒ̈ܐ ܒܪܝܐ. ܝܥܢܝ ܝܠܗ ܒܘܫ ܩܪܝܒܐ ܡܢ ܫܡܫܐ ܘܐܦ ܪܚܩܘܬܐ ܒܝܢ ܟܘܟܒܐ ܘܟܘܟܒܐ، ܝܥܢܝ ܝܠܗ ܒܘܫ ܩܪܒܐ ܡܢ ܚܕܕܐ ܡܢ ܟܘܟܒ̈ܐ ܕܟܢܘܫܬܐ ܒܪܝܬܐ. ܘܝܠܗ ܒܘܫ ܙܥܘܪܐ، ܟܘܟܒܐ ܓܘܝܐ ܝܠܗ ܒܘܫ ܙܥܘܪܐ ܡܢ ܟܘܟܒ̈ܐ ܒܪܝܐ، ܘܟܘܟܒܐ ܓܘܝܐ ܝܠܗ ܒܘܫ ܫܘܥܝܐ. ܐܙܠܚ ܣܗܡܐ ܬܪܝܢܐ. ܣܗܡܐ ܬܪܝܢܐ ܝܠܗ ܒܘܬ ܣܗܪܐ. ܚܕ ܡܢܗܪܬܐ ܟܪܝܬܐ ܒܘܬ ܣܗܪܐ. ܡܘܕܝ ܝܠܗ ܣܗܪܐ؟ ܣܗܪܐ ܝܠܗ ܚܕ ܓܘܫܡܐ ܕܦܪܬ ܠܚܕܪ ܟܘܟܒܐ، ܐܘ ܚܕܪ ܓܘܫܡܐ ܒܘܫ ܙܥܘܪܐ ܡܢ ܟܘܟܒܐ. ܣܒܒ ܐܚܢܢ ܐܡܪܢ ܓܘ ܟܢܘܫܬܐ ܫܡܫܝܬܐ ܐܝܬܠܢ ܟܘܟܒ̈ܐ ܘܐܝܬܠܢ ܓܘܫܡ̈ܐ ܙܥܘܪ̈ܐ ܐܚܪ̈ܢܐ. ܡܘܕܝ ܦܪܬ ܠܚܕܪܘܢܐ، ܡܘܕܝ ܦܪܬ ܠܚܕܪ ܕܐܘܐ ܟܘܟܒܐ ܘܚܕܪ ܕܐܢܐ ܓܘܫܡ̈ܐ ܙܥܘܪ̈ܐ؟ ܐܝܬܠܢ ܣܗܪܐ. ܣܗܪܐ ܟܐ ܦܪܬ ܠܚܕܪ ܟܘܟܒ̈ܐ ܘܚܕܪ ܓܘܫܡ̈ܐ ܙܥܘܪ̈ܐ ܐܢܝ ܕܐܝܬ ܓܘ ܟܢܘܫܬܢ ܫܡܫܝܬܐ. ܘܐܝܬ ܩܘܪܒܐ ܕ182 ܣܗܪ̈ܐ ܟܝܢܝ̈ܐ ܓܘ ܟܢܘܫܬܐ ܫܡܫܝܬܐ. ܐܠܐ ܗܠ ܗܕܝܐ ܝܕܘܥܐ ܝܠܗ ܝܢ ܐܡܝܢܝܐ ܒܓܠܝܐ ܣܗܪܐ ܚܕܬܐ. ܩܘܪܒܐ ܕ182 ܣܗܪ̈ܐ ܟܝܢܝ̈ܐ ܐܝܬ ܓܘ ܟܢܘܫܬܢ ܫܡܫܝܬܐ. طبعا ܠܐ ܒܣ ܐܝܬܠܢ ܣܗܪ̈ܐ ܟܝܢܝ̈ܐ، ܐܝܬܠܢ ܐܦ ܣܗܪ̈ܐ ܨܢܘܥܬܢܝ̈ܐ، ܒܣ ܟܝܢܝ̈ܐ ܐܝܬ ܩܘܪܒܐ ܕ182 ܘܗܠ ܝܠܗ ܐܡܝܢܝܐ ܒܓܠܝܐ ܣܗܪܐ ܚܕ. ܘܣܗܪܐ ܕܐܪܥܐ ܝܠܗ ܣܗܪܐ ܠܚܘܕܝܐ ܕܓܘܓ ܠܗ ܥܠ ܒܪܢܫܐ. ܐܝܬ ܣܗܪܐ ܪܒܐ ܓܘ ܟܢܘܫܬܢ ܫܡܫܝܬܐ، ܐܠܐ ܣܗܪܐ ܠܚܘܕܝܐ ܕܓܘܓ ܠܗ ܥܠ ܒܪܢܫܐ ܝܠܗ ܣܗܪܐ ܕܐܪܥܐ. ܘܡܛܝ ܫܛܝܩܘܬܐ ܕܣܗܪܐ ܠ37,932,000 ܟܝܠܘܡܬܪ ܡܪܒܥܐ ܩܘܪܒܐܝܬ. ܘܐܬܚ ܚܙܚ ܣܗܡܐ ܬܪܝܢܐ. ܡܘܕܝ ܝܠܗ ܡܚܘܝܢܐ ܕܥܒܕܐ؟ ܦܫܩܬܐ ܐܘܪܝܐ ܩܕܡܝܬܐ ܠܫܪܫܐ ܕܣܗܪܐ. ܚܙܚ ܣܗܪܐ أساس ܕܝܗ ܡܢ ܕܐܝܟܐ ܝܠܗ، ܡܢ ܕܐܝܟܐ ܝܠܗ ܐܬܝܐ ܣܗܪܐ، ܕܐܟܝ ܝܠܗ ܬܪܝܨܐ ܣܗܪܐ. ܣܗܪܐ، ܐܢ ܦܝܫ ܠܗ ܫܒܝܩܐ ܩܬܘܟ ܕܩܝܡܬ ܒܚܙܘܩܝܐ ܥܒܪ ܪܩܝܥܐ. ܐܝܢܝ ܣܗܪܐ ܒܣܚܒܪܬ؟ ܣܚܒܪܬܐ ܕܣܗܪܐ ܓܘ ܟܢܘܫܬܢ ܫܡܫܝܬܐ ܦܘܠܟܢܝܗܝ ܘܦܘܡܝܗܝ ܘܩܘܡܐ ܕܐܘܩܝܢܘܣܝܗܝ ܥܘܒܢܝܗܝ ܒܬ ܗܘܐ ܠܗܝܩܐ. ܝܥܢܝ ܚܫܘ، ܐܢ ܚܕ مثلا ܐܡܪ ܐܙܠܬ ܚܕ ܚܙܘܩܝܐ ܪܩܝܥܐ، ܠܕܐܢܝ ܣܗܪܐ ܒܐܙܠܬ ܘܒܚܙ، ܠܕܐܢܝ ܣܗܪܐ ܒܐܙܠܬ ܓܘ ܟܢܘܫܬܢ ܫܡܫܝܬܐ، ܘܣܗܪܐ ܦܘܠܟܢܝܗܝ ܘܦܘܡܝܗܝ، ܕܐ ܐܡܪܢܘܟܘܢ ܚܙܚ ܡܘܕܝ ܝܠܗ ܐܢܐ ܦܘܡܝܗܝ ܘܦܘܠܟܢܝܗܝ، ܚܪܬܐ ܒܣܢܩܚ ܐܠܗ ܓܘ ܡܢܗܪܬܐ ܕܝܢ. ܐܘ ܡܢܕܝ ܒܬ ܗܘܐ ܠܗܝܩܐ، ܝܥܢܝ ܒܬ ܗܘܐ مشوق ܕܝܕܥܚ، ܒܣ مجرد ܐܢܫܐ ܡܨܘܬ ܐܡܪ، ܝܥܢܝ ܕܐܟܝ ܝܠܗ ܣܗܪܐ، ܡܢ ܕܐܝܟܐ ܝܠܗ ܐܬܝܐ، ܕܐܟܝ ܝܠܗ ܫܛܚܐ ܕܝܗ، ܕܐܟܝ ܝܠܗ ܐܣܟܝܡܐ ܕܝܗ. ܚܙܚ ܡܘܕܝ ܝܠܗ ܣܗܪܐ. ܩܪܐ ܓܘܫܡܐ ܟܝܢܝܐ ܐܘ ܨܢܥܬܢܝܐ ܕܦܪܛ ܠܚܕܪ ܓܘܫܡܐ ܫܡܝܢܐ ܒܘܫ ܓܘܪܐ ܣܗܪܐ. ܣܗܪܐ ܐܡܪܢ ܝܠܗ ܚܕ ܓܘܫܡܐ، ܐܝܬ ܡܢܗ ܟܝܢܝܐ، ܐܝܬ ܡܢܗ ܨܢܥܬܢܝܐ، ܗܝ ܦܪܛ ܠܚܕܪ ܓܘܫܡܐ ܒܘܫ ܓܘܪܐ ܡܢܗ. ܠܟܠ ܟܘܟܒܐ ܣܗܪܐ ܟܝܢܝܐ، ܫܒܘܩ ܡܢ ܬܪܝ ܟܘܟܒ̈ܐ ܠܝܬ ܠܗܝ ܣܗܪܐ ܟܝܢܝܐ. ܬܪܝ ܟܘܟܒ̈ܐ ܓܘ ܟܢܘܫܬܢ ܫܡܫܝܬܐ ܠܝܬ ܠܗܝ ܣܗܪܐ ܟܝܢܝܐ، ܝܠܗ ܟܘܟܒܐ ܕܥܛܪܕ ܘܟܘܟܒܐ ܕܟܘܟܒ̈ܐ ܢܘܓܗܐ. ܐܬܚ ܠܘܢܐ، ܚܙܚ ܡܘܕܝ ܝܠܗ ܠܘܢܐ. ܠܘܢܐ ܣܗܪܐ ܕܐܪܥܐ. ܡܘܬܪܗ ܝܕܘܥܐ ܪܒܐ ܡܢ ܕܪܫܬܐ ܕܣܗܪܐ ܕܩܪܐ ܠܗ ܥܠ ܫܡܐ ܕܠܘܢܐ. ܐܝܡܢ ܕܝܗܘܐ ܝܕܘܥܐ ܒܕܪܫܐ ܥܠ ܣܗܪܐ ܡܘܬܒ ܠܗ ܥܠ ܫܡܐ ܕܠܘܢܐ. ܓܠܐ ܠܗ ܥܘܡܪܐ ܕܫܘܥܐ ܣܗܪܝܐ ܕܦܝܫ ܠܗ ܡܘܬܝܐ ܠܐܪܥܐ ܡܬܚܐ ܕܚܙܘܩܝܐ ܕܐܦܘܠܘ ܡܛܐ ܐܝܟ 4.6 ܡܠܝܪ̈ܐ ܫܢ̈ܐ. ܐܝܡܢ ܕܩܡ ܠܗ ܝܕܘܥܐ ܐܦܘܠܘ ܕܥܒܕ ܠܗ ܚܙܘܩܝܐ ܠܣܗܪܐ، ܡܘܕܝ ܥܒܕ ܠܗ؟ ܩܡ ܠܗ ܡܘܬܐ ܠܗ ܚܕܟܡܐ ܫܘܥܐ ܣܗܪܝܐ ܠܫܛܚܐ ܕܐܪܥܐ. ܘܒܬܪ ܒܘܨܝܐ ܥܠ ܕܐܢܐ ܫܘܥܐ ܡܘܒܝܢ ܥܘܡܪܐ ܕܐܢܐ ܫܘܥܐ ܝܠܗ 4.6 ܡܠܝܪ̈ܐ ܫܢ̈ܐ. ܐܢܐ ܫܘܥܐ ܒܬܪ ܡܐ ܕܩܡ ܡܝܬܐ ܠܗ ܐܦܘܠܘ ܠܫܛܚܐ ܕܐܪܥܐ ܥܒܕ ܠܗ ܒܘܨܝܐ ܥܠܝܗܝ ܠܚܕ ܡܬܚܐ، ܠܐ ܒܪܐ ܠܗ ܟܘ ܫܘܚܠܦܐ ܒܐܢܐ ܫܘܥܐ. ܐܘܗܐ ܠܐ ܫܚܠܦܬܐ ܕܐܢܐ ܫܘܥܐ، ܝܥܢܝ ܡܢ ܥܕܢܐ ܕܬܪܨܬܐ ܕܐܢܐ، ܝܥܢܝ ܐܢܝ ܝܕܥ ܠܗ ܥܘܡܪܐ ܕܣܗܪܐ ܝܠܗ 4.6 ܡܠܝܪ̈ܐ ܫܢ̈ܐ ܡܢ ܕܐܢܐ ܫܘܥܐ. ܒܬܪ ܡܐ ܕܩܡ ܡܝܬܐ ܠܗ ܚܙܐ ܠܗ ܟܘ ܫܘܚܠܦܐ ܠܐ ܒܪܐ ܠܗ، ܟܘ ܫܘܚܠܦܐ ܠܐ ܝܠܗ ܒܪܝܐ ܓܘ ܕܐܢܐ ܫܘܥܐ ܡܢ ܕܗܝܓܗ ܕܝܠܗ ܬܪܝܨܐ ܣܗܪܐ. ܐܘܐ ܡܢܕܝ ܩܡ ܥܕܪܢ ܝܕܘܥܐ ܩܕ ܝܕܥܝ ܐܦ ܥܘܡܪܐ ܕܟܢܘܫܬܐ ܫܡܫܝܬܐ ܝܠܗ نفس ܕܥܘܡܪܐ ܕܣܗܪܐ، ܘܗܘ ܕܡܛܝܐ ܥܘܡܪܐ ܕܟܢܘܫܬܐ ܫܡܫܝܬܐ 4.6 ܡܠܝܪ̈ܐ ܫܢ̈ܐ. ܒܐܙܚ ܫܛܚܐ ܕܣܗܪܐ. ܓܘ ܐܣܟܝܡܐ ܕܚܕ ܘܠܡܒܝܢܐ ܩܐܠܢ ܐܗܐ ܫܛܚܐ ܕܣܗܪܐ. ܬܫܥܝܬܐ ܕܣܗܪܐ، ܐܝܟ ܕܦܝܫܐ ܚܙܝܬܐ ܓܘ ܐܣܟܝܡܐ ܕܚܕ ܟܬܝܒܬܐ ܝܠܗ ܥܠ ܦܬܐ. ܚܙܚ ܡܘܕܝ ܝܠܗ ܡܥܢܝܐ ܬܫܥܝܬܐ ܕܣܗܪܐ ܝܠܗ ܟܬܝܒܬܐ ܥܠ ܦܬܐ. ܟܕ ܫܛܚܐ ܕܓܘܫܡܐ ܕܠܝܬ ܠܗ ܟܣܝܐ ܗܘܦܝܐ ܢܛܪ ܒܣܓܠܐ ܒܟܠ ܡܐ ܕܩܡ ܓܫܦ ܠܗ ܡܢ ܟܫܦܝܬ̈ܐ. ܓܘܫܡܐ، ܣܗܪܐ ܝܠܗ ܚܕ ܓܘܫܡܐ ܠܝܬ ܠܗ ܟܣܝܐ ܗܘܦܝܐ، ܦܐ ܐܝ ܡܢܕܝ ܕܝܠܗ ܒܪܝܐ ܐܠܗ ܝܢ ܩܝܬܐ ܐܠܗ ܐܝ ܫܘܚܠܦܐ، ܝܠܗ ܦܝܫܐ أثر ܕܝܗ ܥܠ ܫܛܚܐ ܕܣܗܪܐ. ܒܗܝ ܥܕܢܐ ܩܪܒܘܢ ܝܕܘܥܐ ܕܝܕܥ ܥܘܡܪܐ ܕܣܗܪܐ، ܟܕ ܡܨܝ ܡܢ ܚܫܒܢܬܐ ܕܡܢܝܢܐ ܕܦܘܡܐ ܦܠܝܛܐ ܡܢ ܟܫܦܝܬ̈ܐ ܩܕ ܝܕܥܝ ܡܨܥܬ ܕܓܕܫܐ ܕܟܫܦܝܬ̈ܐ ܕܩܡ ܬܪܨ ܠܗ. ܐܝ ܦܝܫ ܠܗܘܢ ܪܫ ܫܛܚܐ ܕܣܗܪܐ ܡܢܝܢܐ ܡܢ ܦܘܡܐ. ܐܢܐ ܦܘܡܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܢܕܝܢ̈ܐ ܕܝܠܗ ܟܫܝܦܐ ܒܐܘܐ ܣܗܪܐ. ܐܝ ܕܝܠܗ ܟܫܝܦܐ ܕܝܠܗ ܩܝܬܐ ܒܐܘܐ ܣܗܪܐ، ܝܠܗ ܦܝܫܐ أثر ܕܗܘ ܡܢܕܝ ܒܐܘܐ ܣܗܪܐ، ܘܝܠܗ ܬܪܝܨܐ ܡܢܝܢܐ ܡܢ ܦܘܡܐ. ܪܒܐ حفر ܝܠܗ ܫܛܚܐ ܕܐܘܐ ܣܗܪܐ. ܐܢܐ حفر ܡܢ ܕܐܝܟܐ ܝܠܗ ܐܬܝܐ؟ ܝܠܗ ܐܬܝܐ ܡܢ ܡܢܕܝܢ̈ܐ ܕܝܠܗ ܟܫܝܦܐ ܒܐܘܐ ܣܗܪܐ. ܐܢܐ ܦܘܡܐ ܥܕܪܢܝ ܠܗ ܝܕܘܥܐ ܥܠ ܡܢܝܢܐ ܕܟܫܦܝܬ̈ܐ، ܚܙܚ ܟܡܐ ܡܢܕܝܢ̈ܐ ܝܠܗ ܩܝܬܐ ܒܐܘܐ ܣܗܪܐ، ܘܡܘܕܝ ܝܠܗ ܗܘ ܡܢܕܝ ܕܝܠܗ ܩܝܬܐ ܒܐܘܐ ܣܗܪܐ. ܦܐ ܐܢܐ ܟܫܦܝܬ̈ܐ ܛܘܪܣ ܠܗ ܦܘܡܐ ܥܠ ܫܬܚܐ ܕܣܗܪܐ، ܒܐܘܪܚܐ ܕܐܢܐ ܦܘܡܐ ܘܡܢܝܢܐ ܕܐܢܐ ܦܘܡܐ، ܥܘܕܪܢ ܝܕܘܥܐ ܠܟܡܡܬܐ ܕܥܘܡܪܐ ܕܫܛܚܐ. ܠܐܕܝ ܐܘܪܚܐ ܠܐ ܣܢܩܝ ܝܕܘܥܐ ܠܡܝܬܝܬܐ ܕܕܘܡܝܐ ܫܘܥܝܐ ܡܢ ܓܘܫܡܐ ܫܡܝܢܐ. ܝܥܢܝ ܒܐܘܪܚܐ ܕܐܢܐ ܦܘܡܐ ܝܕܥܝ ܚܙܚ ܡܘ ܓܘܫܡܐ ܝܠܗ ܩܝܬܐ ܒܐܘܐ ܣܗܪܐ، ܝܢ ܟܡܐ ܓܗ̈ܐ ܝܠܗ ܩܝܬܐ ܓܘܫܡܐ ܐܚܪܢܐ ܫܛܚܐ ܕܣܗܪܐ. ܐܝܬܠܢ ܐܘܐ ܡܪܒܥܐ ܕܐܬܐ ܠܐܟܐ ܝܠܗ ܚܕ ܡܘܕܥܢܘܬܐ ܒܘܬ ܣܗܪܐ. ܐܙܠܚ ܫܪܫܐ ܕܣܗܪܐ، ܚܙܚ ܐܣܣܐ ܕܣܗܪܐ ܡܢ ܕܐܝܟܐ ܝܠܗ. ܩܕܡ ܩܢܝܬܐ ܕܝܕܘܥܐ ܠܡܣܛܪ̈ܝܬܐ ܫܘܥܝ̈ܐ ܡܢ ܣܗܪܐ، ܐܝܬ ܗܘܐ ܬܠܬܐ ܦܘܫܩ̈ܐ ܠܟܘܝܢܐ ܕܣܗܪܐ. ܩܕܡ ܕܝܕܥܝ ܗܘܘ ܝܕܘܥܐ، ܚܙܚ ܫܪܫܐ ܕܣܗܪܐ بالأصل ܡܢ ܕܐܝܟܐ ܝܠܗ ܐܬܝܐ، ܐܝܬ ܗܘܐ ܬܠܬܐ ܦܘܫܩ̈ܐ ܠܟܘܝܢܐ ܕܣܗܪܐ. ܘܩܕܡܝܐ، ܣܗܪܐ ܝܗܘܐ ܓܘܫܡܐ ܫܪܝܐ ܐܣܝܪܐ ܒܢܬܝܦܘܬܐ ܕܐܪܥܐ. ܐܢ ܩܕܡܝܐ، ܐܝܬ ܗܘܐ ܬܠܬܐ ܬܚܫܒܝܬ̈ܐ ܒܘܬ ܟܘܝܢܐ ܕܣܗܪܐ. ܚܕܟܡܐ ܡܢܗ ܐܡܪܝ ܗܘܘ، ܣܗܪܐ ܝܗܘܐ ܓܘܫܡܐ ܫܪܝܐ، ܝܗܘܐ ܚܕ ܓܘܫܡܐ ܒܓܢܗ، ܐܠܐ ܢܬܝܦܘܬܐ ܕܐܪܥܐ ܡܨܐ ܠܗ ܩܕ ܐܣܪܐ ܠܗ. ܝܗܘܐ ܚܕ ܓܘܫܡܐ ܫܪܝܐ، ܐܠܐ ܒܐܘܪܚܐ ܕܢܬܝܦܘܬܐ ܕܐܪܥܐ ܦܝܫܠܗ ܐܣܝܪܐ ܣܗܪܐ. ܐܬܪܝ، ܬܪܝܨܠܗ ܣܗܪܐ ܒܥܕܢܝܬܐ، ܬܪܝܨܠܗ ܓܘ ܐܪܥܐ ܘܡܢ ܗܘܠܗ ܝܬܐ. ܐܬܪܝ ܐܡܪܝ ܠܐ، ܣܗܪܐ ܬܪܝܨܠܗ ܡܢ نفس ܕܗܝ ܥܕܢܐ ܐܝܡܢ ܕܝܠܗ ܬܪܝܨܬܐ ܐܪܥܐ، ܘܡܢ نفس ܕܗܘܠܗ ܐܢ ܕܝܠܗ ܬܪܝܨܬܐ ܡܢܝܗܝ ܐܪܥܐ. ܬܚܫܒܬܐ ܬܠܝܬܝܬܐ ܐܘ ܦܘܫܩܐ ܬܠܝܬܝܐ ܠܟܘܝܢܐ ܕܣܗܪܐ، ܐܪܥܐ ܡܬܘܪܨܬܐ ܚܕܬܐ ܝܗܘܐ ܦܪܬܘܠܐ ܒܣܘܪܗܒܐ ܓܘܪܐ ܪܒܐ، ܐܝܓܗ ܕܦܪܚ ܠܗ قطعة ܡܢܗ، ܡܬܘܪܨ ܠܗ ܡܐ ܕܦܐܫ ܝܕܝܥܐ ܒܣܗܪܐ ܕܩܡ. ܦܘܫܩܐ ܬܠܝܬܝܐ ܐܡܪܝ ܠܐ، ܠܐ ܝܠܗ ܬܪܝܨܐ ܣܗܪܐ ܒܥܕܢܐ ܕܬܪܝܨܠܗ ܐܪܥܐ ܘܠܐ ܝܗܘܐ ܓܘܫܡܐ ܫܪܝܐ، ܐܠܐ ܐܝܡܢ ܕܝܗܘܐ ܬܪܝܨܐ ܐܪܥܐ، ܦܘܪܬܠܗ ܒܣܘܪܗܒܐ ܓܘܪܐ ܪܒܐ. ܐܗܐ ܣܘܪܗܒܐ ܓܘܪܐ ܦܪܬܠܬܐ ܕܐܪܥܐ ܫܒܝܩ ܠܗ ܕܦܪܚܝ ܚܕܟܡܐ قطعة ܡܢ ܐܪܥܐ، ܦܝܫܝ ܓܘ ܪܩܝܥܐ، ܕܡܬܪܨܝ ܠܗ ܣܗܪܐ ܕܩܐܡ. ܐܠܐ ܕܘܡܝܐ ܫܘܥܝܐ ܕܩܡ ܡܝܬܐ ܠܗ ܐܦܘܠܐ ܡܢ ܣܗܪܐ، ܫܪܐ ܠܗ ܠܐܗܐ ܪܡܙܐ. ܙܝܢ، ܡܐܝܟܐ ܝܕܥ ܠܗ ܐܢ ܐܝܢܝ ܡܢ ܕܐܢܐ ܦܘܫܩ̈ܐ ܝܠܗ ܬܪܝܨܐ؟ ܐܡܝܪܢ ܐܦܘܠܘ ܝܗܘܐ ܚܝܫܐ ܚܙܘܩܝܐ ܠܣܗܪܐ ܘܡܘܬܐ ܠܗ ܚܕܟܡܐ ܕܘܡܝ̈ܐ ܫܘܥܝ̈ܐ. ܐܢܐ ܕܘܡܝ̈ܐ ܫܘܥܝ̈ܐ ܐܢܝ ܫܪܐ ܠܗ ܠܕܐܗܐ ܪܡܙܐ. ܐܘܪܚܐ ܕܐܢܐ ܫܘܥܝ̈ܐ ܕܩܡ ܡܝܬܐ ܠܗ ܐܦܘܠܘ ܝܕܥ ܠܗ ܚܙܚ ܐܝܢܝ ܡܢ ܕܐܢܐ ܬܚܫܒܝܬ̈ܐ ܝܠܗ ܬܪܝܨܬܐ. ܟܕ ܓܠܐ ܠܗ ܝܕܘܥܐ ܪܘܟܒܐ ܕܣܗܪܐ ܕܡܝܐ ܝܠܗ ܪܘܟܒܐ ܕܡܥܛܦܐ ܕܐܪܥܐ. ܒܬܪ ܡܐ ܕܥܒܕ ܠܗ ܒܘܨܠܐ ܕܐܢܐ ܫܘܥܝ̈ܐ ܕܩܡ ܡܝܬܐ ܠܗ ܐܦܘܠܘ ܡܢ ܫܛܚܐ ܕܣܗܪܐ، ܡܘܒܝܢ ܐܢ ܡܢ ܪܘܟܒܐ ܕܐܢܐ ܫܘܥܝ̈ܐ ܣܗܪܝܐ ܝܠܗ ܕܡܝܐ ܪܘܟܒܐ ܕܡܥܛܦܐ ܕܐܪܥܐ. ܣܢܕ ܠܗ ܐܗܐ ܡܚܘܝܢܬܐ ܡܢ ܡܣܛܪ̈ܝܬܐ ܫܘܥܝ̈ܐ ܣܗܪܐ ܦܘܫܩܐ ܬܠܝܬܝܐ ܠܟܘܝܢܐ ܕܣܗܪܐ. ܡܢ ܕܐܢܐ ܫܘܥܝ̈ܐ ܕܩܡ ܡܝܬܐ ܠܗ ܐܦܘܠܘ ܘܩܡ ܠܗ ܝܕܘܥܐ ܒܕܪܫܬܐ ܥܠܝܗܝ، ܚܙܐ ܠܗ ܐܢ ܦܘܫܩܐ ܬܠܝܬܝܐ ܝܠܗ ܦܘܫܩܐ ܬܪܝܨܐ. ܬܐܘܪܝܬܐ ܩܕܡܝܬܐ ܕܐܡܪܐ ܓܘܫܡܐ ܓܘܪܐ ܒܥܓܪܐ ܕܬܡܘܙ ܟܫܦ ܠܗ ܒܐܪܥܐ ܘܗܘ ܓܘ ܛܘܪܐ ܕܐܘܪܚܐ ܕܟܘܝܢܐ، ܐܝܟ ܕܝܠܗ ܓܠܝܐ ܓܘ ܐܣܟܝܡܐ ܕܬܪܝ، ܟܫܦܬܐ ܝܗܘܐ ܚܝܠܢܬܐ ܠܣܚܐ ܕܣܗܡܐ ܡܢ ܡܥܛܦܐ ܕܐܪܥܐ ܙܥܦ ܠܗ ܠܟܪܘܟܝܐ ܚܕܪ ܐܪܥܐ ܩܕ ܡܬܪܨ ܣܗܪܐ. ܬܐܘܪܝܬܐ ܩܕܡܝܬܐ ܡܘܕܝ ܐܡܪܐ، نظرية ܩܕܡܝܬܐ ܡܘܕܝ ܐܡܪܐ، ܐܢ ܚܕ ܓܘܫܡܐ ܓܘܪܐ ܒܥܓܪܐ ܕܟܘܟܒܐ ܕܬܡܘܙ ܟܫܦ ܠܗ ܒܐܪܥܐ. ܟܫܦܬܐ ܝܗܘܐ ܪܒܐ ܚܝܠܢܬܐ، بحيث ܫܒܝܩ ܠܗ ܠܚܕ جزء ܝܢ ܚܕ ܣܗܡܐ ܡܢ ܐܪܥܐ، ܕܫܪܛ ܡܢ ܐܪܥܐ، ܦܐܫ ܓܘ ܪܩܝܥܐ ܘܐܣܪ ܒܐܘܚܕܕܐ ܡܬܪܨܝ ܠܗ ܣܗܪܐ ܕܩܐܡ. ܐܝܬܠܢ ܫܪܪ ܡܐ ܝܠܗ ܦܘܫܩܐ ܩܕܡܝܐ ܠܟܘܝܢܐ ܕܣܗܪܐ. ܦܘܢܝܐ ܕܫܪܪ ܝܠܗ ܦܘܫܩܐ ܩܕܡܝܐ ܠܟܘܝܢܐ ܕܣܗܪܐ. ܦܘܢܝܐ ܝܠܗ ܬܐܘܪܝܬܐ ܩܕܡܝܬܐ ܐܡܪܐ ܓܘܫܡܐ ܓܘܪܐ ܒܥܓܪܐ ܕܬܡܘܙ ܟܫܦ ܠܗ ܒܐܪܥܐ ܘܗܘ ܓܘ ܛܘܪܐ ܕܐܘܪܚܐ ܕܬܒܢܐ، ܐܝܟ ܕܝܠܗ ܓܠܝܐ ܓܘ ܐܣܟܝܡܐ ܬܪܝ، ܟܫܦܬܐ ܝܗܘܐ ܚܝܠܢܬܐ ܠܣܚܐ ܕܣܗܡܐ ܡܥܛܦܐ ܕܐܪܥܐ ܙܥܦ ܠܗ ܠܟܪܘܟܝܐ ܚܕܪ ܐܪܥܐ ܩܕ ܡܬܪܨ ܣܗܪܐ. ܒܐܬܚ ܠܟܘܝܢܐ ܕܣܗܪܐ، ܚܙܚ ܕܐܟܝ ܝܠܗ ܬܪܝܨܐ ܣܗܪܐ. ܐܘ ܩܕܡܝܐ ܟܫܦܬܐ. ܡܢ ܐܝܟ 4.6 ܡܠܝܪ̈ܐ ܫܢ̈ܐ ܒܥܕܢܐ ܕܝܗܘܐ ܐܪܥܐ ܒܣܘܓܐ ܒܫܪܬܐ ܟܫܦ ܠܗ ܓܘܫܡܐ ܓܘܪܐ ܒܝܗ. ܡܛܐ ܠܗ ܝܕܘܥܐ ܠܦܠܛܐ ܕܓܘܫܡܐ ܕܟܫܦ ܠܗ ܒܐܪܥܐ. ܝܗܘܐ ܓܘܪܐ ܠܕܪܓܐ ܡܠܝܢܐ ܠܙܥܦܬܐ ܕܣܗܡܐ ܡܢ ܡܥܛܦܐ ܕܐܪܥܐ ܓܘ ܪܩܝܥܐ، ܘܒܗܝ ܪܘܟܒܐ ܕܣܗܪܐ ܕܡܐ ܠܪܘܟܒܐ ܕܡܥܛܦܐ ܕܐܪܥܐ. ܡܢ ܐܝܟ 4.6 ܡܠܝܪ̈ܐ ܫܢ̈ܐ، ܣܒܒ ܐܚܢܝ ܐܡܪܝ ܥܘܡܪܐ ܕܣܗܪܐ ܝܠܗ 4.6 ܡܠܝܪ̈ܐ ܫܢ̈ܐ، ܝܥܢܝ بداية ܬܪܨܬܐ ܕܝܗ ܟܫܦ ܠܗ ܚܕ ܓܘܫܡܐ، بداية ܬܪܨܬܐ ܕܐܪܥܐ ܒܚܠܬܐ. بداية ܬܪܨܬܐ ܕܐܪܥܐ ܝܗܘܐ ܒܫܪܬܐ. ܡܢ ܐܝܟ 4.6 ܡܠܝܪ̈ܐ ܫܢ̈ܐ، ܒܥܕܢܐ ܕܝܗܘܐ ܐܪܥܐ ܦܣܘܩܐ ܒܫܪܬܐ، ܟܫܦ ܠܗ ܚܕ ܓܘܫܡܐ ܪܒܐ ܓܘܪܐ ܒܐܪܥܐ. ܚܕ ܓܘܫܡܐ ܪܒܐ ܓܘܪܐ ܒܐܪܥܐ، ܘܩܕܡܝܐ ܐܪܥܐ ܣܘܓ ܐܕܝܐ ܝܗܘܐ ܒܫܪܬܐ، ܝܗܘܐ ܫܚܠܝܬܐ. ܚܕ ܓܘܫܡܐ ܓܘܪܐ ܩܝܬ ܠܗ ܒܐܪܥܐ. ܟܫܦܬܐ ܝܗܘܐ ܪܒܐ ܚܝܠܢܬܐ بحيث ܫܒܩ ܠܗ ܣܗܡܐ ܡܢ ܡܥܛܦܐ ܕܫܛܚܐ ܕܐܪܥܐ ܕܦܪܫ ܡܢ ܐܪܥܐ ܘܕܦܐܫ ܓܘ ܪܩܝܥܐ. ܒܘܬ ܐܗܐ ܐܢ ܫܘܥ̈ܐ ܕܩܡܝܬܐ ܠܗ ܐܦܘܠܘ ܡܢ ܫܛܚܐ ܕܣܗܪܐ، ܘܠܐ ܡܪ ܪܘܟܒܐ ܕܝܗ ܪܘܟܒܐ ܕܡܝܐ ܠܡܥܛܦܐ ܕܐܪܥܐ. ܐܬܪܝ، ܡܪܦܝܬܐ. ܫܘܪܐ ܠܗ ܬܘܪܝܬܐ ܦܠܝܛܐ ܡܢ ܟܫܦܬܐ ܦܪܬܠܬܐ ܚܕܪܐ ܐܪܥܐ ܡܬܚܐ ܕܫܥܐ. ܐܢܐ ܡܢܕܝܢ̈ܐ ܕܫܪܛ ܠܗܘܢ، ܐܢܐ قطعة ܕܫܪܛ ܠܗܘܢ ܡܢ ܐܪܥܐ، ܦܝܫ ܠܗ ܓܘ ܪܩܝܥܐ. ܦܝܫ ܠܗ ܓܘ ܪܩܝܥܐ ܠܡܢܝܢܐ ܡܢ ܫܥܐ. ܐܢܐ ܬܘܪܝܬܐ ܝܗܘܐ ܗܘܠܐ ܡܢ ܡܥܛܦܐ ܕܐܪܥܐ ܘܡܢ ܓܘܫܡܐ ܟܫܝܦܐ ܫܒܘܩ ܡܢ ܣܗܡܐ ܡܢ ܠܒܐ ܦܪܙܠܝܐ ܠܓܘܫܡܐ ܓܫܘܩ. ܐܢܐ ܡܢܕܝܢ̈ܐ ܦܝܫ ܠܗ ܓܘ ܪܩܝܥܐ، ܐܚܢܝ ܐܡܪܢ ܚܕ ܓܘܫܡܐ ܓܘܪܐ ܩܝܬ ܠܗ ܒܐܪܥܐ ܝܠܗ، ܫܒܩ ܠܗ ܠܣܗܡܐ ܡܢ ܡܥܛܦܐ ܕܐܪܥܐ ܕܥܒܪ ܡܢܗ ܘܫܪܛ ܘܐܙܠ ܓܘ ܪܩܝܥܐ. ܐܦ ܗܘ ܓܘܫܡܐ ܕܩܝܬ ܠܗ ܒܝܬ ܐܪܥܐ ܝܗܘܐ، ܡܬܝ ܗܘܐ ܩܝܬܬܐ ܕܝܗ ܚܝܠܢܬܐ ܣܗܡܐ ܡܢ ܕܗܘ ܓܘܫܡܐ ܙܐ، ܝܥܢܝ ܚܕ ܣܗܡܐ ܡܢ ܕܗܘ ܓܘܫܡܐ ܕܩܝܬ ܠܗ ܒܐܪܥܐ، ܐܦ ܗܘ ܦܝܫ ܠܗ ܓܘ ܪܩܝܥܐ. ܐܙܚ ܬܘܪܨܐ. ܒܬܪ ܟܫܦܬܐ ܪܒܬܐ ܡܫܘܪܐ ܠܗ ܟܬܠܐ ܕܗܘܠܝ ܙܥܝܦܐ ܓܘ ܟܪܘܟܝܐ ܚܕܪܐ ܐܪܥܐ ܒܚܘܝܕܐ ܡܚܕܕܐ ܠܟܘܝܢܐ ܕܣܗܪܐ. ܐܢܐ ܓܘܫܡܐ ܦܝܫ ܠܗ ܓܘ ܪܩܝܥܐ، ܩܡ ܠܗ ܗܝܕܝ ܗܝܕܝ ܡܚܘܝܕ ܠܗ ܡܚܕܕܐ، ܡܬܘܪܨ ܠܗ ܣܗܪܐ. ܒܬܪ ܡܬܚܐ ܝܪܝܟܐ ܘܡܬܚܐ ܕܩܝܪܬܐ ܕܣܗܪܐ، ܡܘܥܒܕ ܠܗ ܟܫܦܝܬܐ ܕܬܘܣܝܦܐ ܬܘܪܨܬܐ ܕܓܘܠܐ ܥܡܘܩܐ. ܒܬܪ ܡܐ ܕܩܪܐ ܐܝܐ ܒܫܝܪܘܬܐ، ܡܘܕܝ ܡܬܘܪܨ ܠܗ؟ ܡܬܘܪܨ ܠܗ ܚܕܟܡܐ ܓܘܠܐ ܥܡܘܩܐ، ܡܬܘܪܨ ܠܗ ܚܕܟܡܐ حفر ܥܡܘܩܐ. ܘܨܠܦ ܠܗ ܫܛܚܐ ܕܣܗܪܐ. ܐܚܢܝ ܐܡܪܢ ܬܪܨ ܠܗ ܣܗܪܐ. ܐܢܐ ܣܗܡܐ ܫܪܛ ܠܗ ܡܢ ܐܪܥܐ، ܘܣܗܡܐ ܕܫܪܛ ܠܗ ܡܢ ܕܗܘ ܓܘܫܡܐ ܕܝܠܗ ܩܝܬܐ ܒܐܪܥܐ، ܡܚܘܝܕ ܠܗ ܡܚܕܕܐ، ܩܡ ܬܪܨܝ ܠܗ ܣܗܪܐ. ܝܗܘܐ ܟܫܦܬܐ ܚܝܠܢܬܐ ܪܒܐ. ܒܬܪ ܡܐ ܕܩܪܐ ܐܘܐ ܣܗܪܐ، ܬܘܪܨ ܠܗ ܚܕܟܡܐ ܓܘܠܐ ܥܡܘܩܐ، ܝܥܢܝ ܬܘܪܨ ܠܗ ܚܕܟܡܐ حفر ܥܡܘܩܐ ܥܠ ܫܛܚܐ ܕܣܗܪܐ. ܐܢܐ حفر، ܐܢܐ ܓܘܠܐ ܫܒܩ ܠܗ ܕܒܪܝ ܨܠܦܐ ܫܛܚܐ ܕܣܗܪܐ. ܩܡ ܨܠܦܝ ܠܗ ܫܛܚܐ ܕܣܗܪܐ ܘܬܪܥ ܠܗ ܚܡܝܬܐ ܦܘܠܟܢܝܐ ܡܢ ܐܢܝ ܨܠܦܐ. ܘܦܠܛ ܠܗܘܢ ܦܘܠܟܢ̈ܐ ܡܢ ܕܐܢܐ ܨܠܦܐ. ܒܬܪ ܡܢ ܕܦܠܛ ܠܗ ܦܘܠܟܢ̈ܐ، ܐܢܐ حفر ܟܠܗ ܛܫܐ ܠܗܘܢ، ܘܩܕ ܡܬܪܨܝ ܡܪܝܐ ܣܗܪܝܬܐ ܕܚܙܚ ܠܗ ܒܩܡ. ܩܕ ܡܬܪܨܝ ܣܗܪܐ ܕܚܙܚ ܠܗ ܒܩܡ. ܝܥܢܝ ܩܕܡܝܐ ܚܕ ܓܘܫܡܐ ܓܘܪܐ ܩܝܬ ܠܗ ܒܐܪܥܐ، ܐܝܓܗ ܕܝܗܘܐ ܐܪܥܐ ܫܚܠܝܬܐ. ܩܝܬܬܐ ܕܐܘܐ ܓܘܫܡܐ ܒܐܪܥܐ ܝܗܘܐ ܚܝܠܢܬܐ ܪܒܐ، ܫܒܩ ܠܗ ܠܣܗܡܐ ܡܢ ܡܥܛܦܐ ܕܐܪܥܐ ܘܣܗܡܐ ܡܢ ܕܗܘ ܓܘܫܡܐ ܕܦܝܫܝ ܓܘ ܪܩܝܥܐ. ܒܬܪ ܚܕ ܡܬܚܐ ܚܘܝܕ ܠܗ ܐܢܐ ܓܘܫܡܐ ܘܡܬܘܪܨ ܠܗܘܢ ܠܣܗܪܐ. ܒܬܪ ܡܐ ܕܩܪܐ ܐܘܐ ܣܗܪܐ، ܬܘܪܨ ܠܗ ܚܕܟܡܐ ܓܘܠܐ ܥܡܘܩܐ ܥܠ ܫܛܚܐ ܕܣܗܪܐ، ܝܥܢܝ ܬܘܪܨ ܠܗ ܚܕܟܡܐ حفر ܓܘܪܐ. ܐܢܐ حفر ܫܒܩ ܠܗ ܕܒܪܝ ܨܠܦܐ ܥܠ ܫܛܚܐ ܕܣܗܪܐ. ܐܢܐ ܨܠܦܐ ܦܠܛ ܠܗ ܡܢܝܗܝ ܦܘܠܟܢ̈ܐ. ܒܬܪ ܡܐ ܦܠܛ ܠܗ ܦܘܠܟܢ̈ܐ، ܟܠܗ ܐܢ ܓܘܠܐ ܛܫܐ ܠܗ، ܟܠܗ ܐܢ حفر ܛܫܐ ܠܗ، ܘܩܡ ܬܪܨܝ ܠܢ ܣܗܪܐ ܕܚܙܚ ܠܗ ܩܡ. ܣܗܪܐ ܕܟܘܟܒ̈ܐ ܐܚܪ̈ܢܐ. ܡܬܚܐ ܥܓܪܐ ܕܣܗܪܐ ܕܟܘܟܒ̈ܐ ܐܚܪ̈ܢܐ ܒܝܢ ܣܗܪܐ ܙܥܘܪܐ ܪܒܐ ܘܣܗܪܐ ܓܘܪܐ ܒܥܓܪܐ ܕܟܘܟܒ̈ܐ ܕܐܪܥܐ. ܝܥܢܝ ܥܓܪܐ ܕܟܠܝܗܝ ܣܗܪ̈ܐ ܠܐ ܝܠܗ ܕܡܝܝܐ. ܐܝܬܠܢ ܚܕܟܡܐ ܣܗܪܐ ܝܠܗ ܙܥܘܪܐ ܪܒܐ، ܘܐܝܬܠܢ ܚܕܟܡܐ ܣܗܪܐ ܝܠܗ ܓܘܪܐ ܪܒܐ، ܐܝܡܬ ܥܓܪܐ ܕܝܗܝ ܠܥܓܪܐ ܕܟܘܟܒ̈ܐ ܕܐܪܥܐ. ܐܝܡܬ ܥܓܪܐ ܠܥܓܪܐ ܕܟܘܟܒ̈ܐ ܕܐܪܥܐ. ܠܟܠ ܥܡܠܝܩܐ ܗܘܦܝܐ ܡܢܝܢܐ ܡܢ ܣܗܪ̈ܐ. ܐܡܝܢܐ ܝܠܗ ܝܕܘܥܐ ܒܓܠܝܐ ܕܣܗܪܐ ܚܕܬܐ. ܐܡܪܢ ܠܟܠ ܟܘܟܒܐ ܡܢܝܢܐ ܡܢ ܣܗܪ̈ܐ. ܠܟܠ ܟܘܟܒܐ ܡܢܝܢܐ ܡܢ ܣܗܪ̈ܐ. ܥܡܠܝܩܐ ܗܘܦܝܐ ܡܢܝܢܐ ܡܢ ܣܗܪ̈ܐ ܘܐܡܝܢܐ ܝܠܗ ܝܕܘܥܐ ܒܓܠܝܐ ܕܣܗܪܐ ܚܕܬܐ. ܝܥܢܝ ܗܠ ܗܕܝܐ ܝܠܗ ܝܕܘܥܐ ܐܡܝܢܝܐ ܒܓܠܝܐ ܕܣܗܪܐ. ܐܚܢܝ ܐܡܪܢ ܐܝܬ ܩܘܪܒܐ ܕ182 ܣܗܪܐ ܟܝܢܝܐ ܩܘܪܒܐܝܬ، ܒܣ ܗܠ ܗܕܝܐ ܝܕܘܥܐ ܝܠܗ ܒܓܠܝܐ ܣܗܪܐ ܚܕܬܐ. ܐܦ ܐܣܟܝܡܐ ܕܣܗܪ̈ܐ ܝܠܗ ܚܠܝܦܐ. ܠܚܕܟܡܐ ܣܗܪ̈ܐ ܟܪܘܟܝܐ ܡܬܝܚܐ ܪܒܐ ܐܘ ܒܥܬܢܝܐ. ܚܕܟܡܐ ܡܢܗ ܝܠܗ ܡܬܝܚܐ ܪܒܐ، ܚܕܟܡܐ ܡܢܗ ܝܠܗ ܒܥܬܢܝܐ. ܚܕܟܡܐ ܣܗܪ̈ܐ ܦܪܬܠ ܚܕܪ ܟܪܘܟܝܐ ܒܗܦܟܐ ܕܝܕܥܐ ܕܫܥܬܐ. ܚܕܟܡܐ ܡܢܝܗܝ ܦܪܬܝ ܠܗ ܦܦܟܐ ܕܝܕܥܐ ܫܥܬܐ، ܦܝܫܝ ܚܫܝܒܐ ܡܢ ܣܗܪܐ، ܦܝܫܝ ܚܫܝܒܐ ܣܗܪܐ ܡܢ ܦܢܝܬܐ ܒܘܫ ܢܘܟܪܝܐ ܘܠܗܝܩܐ ܓܘ ܟܢܘܫܬܐ ܫܡܫܝܬܐ. ܐܢ ܣܗܪܐ ܐܢ ܕܦܪܬܝ ܠܗ ܗܦܟܐ ܕܥܩܪܒܐ ܕܫܥܬܐ ܝܠܗ ܚܫܝܒܐ ܡܢ ܣܗܪܐ، ܝܠܗ ܚܫܝܒܐ ܡܢ ܣܗܪܐ ܒܘܫ ܢܘܟܪܝܐ ܘܠܗܝܩܐ ܓܘ ܟܢܘܫܬܐ ܫܡܫܝܬܐ. ܬܢܝܬܐ ܕܣܗܡܐ، ܬܡܢ ܦܬܓܡܐ ܠܬܚܦܬܐ ܕܚܫܚܬܐ ܛܪܝܣܬܐ ܡܢ ܚܫܚܬܐ ܕܒܐܬܝܐ. ܐܘ ܩܕܡܝܐ، ܓܘܫܡܐ ܕܦܪܬܠ ܚܕܪ ܓܘܫܡܐ ܒܘܫ ܓܘܪܐ ܗܘ ܨܢܥܬܢܝܐ ܐܘ ܟܝܢܝܐ، ܦܘܢܝܐ ܝܠܗ ܣܗܪܐ. ܒܬ ܡܟܡܠܚ ܓܘ ܕܪܫܐ ܕܐܬܐ.